ମା ମାନେ। ଛିଚେଇ କରି ହାତ୍ ନାଇଁ ଧୁଇକରି ଭାତ ଦେଲେ ଖାଇବ ଭାଲ ଭାଇମାନେ କିଏ କିଏ? କେନ୍ ଆଡ଼େ ଦେସନ୍? ମୁଇଁ ଜାନିଛେଁ ହେଟା। ଏ ଆମ୍ ଗଛେ ତି ଜାମ୍ ଫଲ ଆସୁ, ଜାମ୍ ଗଛେ ତି ଆମ୍। କେନା ଧରି ଡାକମି ତତେ ତୋର ହଜାରେ ନାଁ। ଏ ଆମ୍ ଗଛେ ତି ଜାମ୍ ଫଲ ଆସୁ ରେ, ଜାମ୍ ଗଛେ ତି ଆମ୍। କେନା ଧରି ଡାକମି ତତେ ତୋର ହଜାରେ ନାଁ। ଏ ଆମ୍ ଗଛେ ତି ଜାମ୍ ଫଲ ଆସୁ ରେ, ଜାମ୍ ଗଛେ ତି ଆମ୍। କେନା ଧରି ଡାକମି ତତେ ତୋର ହଜାରେ ନାଁ। କାକେ ଦେସୁ କାକେ ତୁ କାକେ ଦେସୁ ଗୁଲାଜାମ। ଏ ଭଗବାନ। ହଏ ହୋ ଭଗବାନ, ପଇସା ବାଲା ମାଝି ଗୁଟେ ଦିଅ ଭଗବାନ। ହେ ଭଗବାନ, ହଏ ହୋ ଭଗବାନ, ପଇସା ବାଲା ମାଝି ଗୁଟେ ଦିଅ ଭଗବାନ। ହେ ଭଗବାନ, ହଏ ହୋ ଭଗବାନ, ପଇସା ବାଲା ମନୁଷ ଗୁଟେ ଦିଅ ଭଗବାନ। ହେ ଭଗବାନ, ହଏ ହୋ ଭଗବାନ, ପଇସା ବାଲା ମନୁଷ ଗୁଟେ ଦିଅ ଭଗବାନ। ଏ ଆମ୍ ଗଛେ ତି ଜାମ୍ ଫଲ ଆସୁ ରେ, ଜାମ୍ ଗଛେ ତି ଆମ୍। କେନା ଧରି ଡାକମି ତତେ ତୋର ହଜାରେ ନାଁ। ଏ ଆମ୍ ଗଛେ ତି ଜାମ୍ ଫଲ ଆସୁ ରେ, ଜାମ୍ ଗଛେ ତି ଆମ୍। କେନା ଧରି ଡାକମି ତତେ ତୋର ହଜାରେ ନାଁ। କାକେ ଦେସୁ କାକେ ତୁ କାକେ ଦେସୁ ଗୁଲାଜାମ। ହେ ଭଗବାନ, ମୋର ପବ୍ଲିକ ଭଗବାନ, ମିଲବା କି ନି ଗୋ ମା ମାନେ? ଏ ବୁଆ, ମୁହଁ ଫେସକେଇ ଦଉଛ କେଁ? ହେ ଭଗବାନ, ହଏ ହୋ ଭଗବାନ, ପୁଟକି ବାଙ୍ଗରି ମାଝି ଗୁଟେ ଦିଅ ଭଗବାନ। ହେ ଭଗବାନ, ହଏ ହୋ ଭଗବାନ, ପୁଟକି ବାଙ୍ଗରି ମାଝି ଗୁଟେ ଦିଅ ଭଗବାନ। ହେ ଭଗବାନ, ହଏ ହୋ ଭଗବାନ, ପଇସା ବାଲା ମନୁଷ ଗୁଟେ ଦିଅ ଭଗବାନ। ହେ ଭଗବାନ, ହଏ ହୋ ଭଗବାନ, ପଇସା ବାଲା ମନୁଷ ଗୁଟେ ଦିଅ ଭଗବାନ। ଏ ବୋ, ଏ ସାନ। ଓ। ତୁଇ ଯେନ୍ ପ୍ରକାରେ ମାଗୁଛୁ, ପବ୍ଲିକ ସିନେ ଦେଇ ନାଇଁ ପାରନ୍। ଆମର୍ ରାଜା ଅଛନ୍ ଇନ୍ଦ୍ରଦ୍ୟୁମ୍ନ, ଯଦି ସତେ ପଇସା ବାଲା ମାଝିଟେ ଦେଇଦେଲେ। ବୋଲେ ଇନ୍ଦ୍ରଦ୍ୟୁମ୍ନ ମହାରାଜ କି ଜୟ। ମହାରାଜ। ମହାରାଜ ଯଦି ସତେ ଦେଇଦେଲେ କେନ୍ତା କରୁଥିବୁ? ମହାରାଜ ଯଦି ମତେ ସତେ ଦେଇଦେଲେ, ଯଦି ମନେ ପଇସା ବାଲା ମାଝି ଥିତା, ଇ ହାଫ ପ୍ୟାଣ୍ଟ ପିନ୍ଧିକିରି ଘୁଡ଼କା ନାଚତି କାଁ ଗୋ ମା ମାନେ? ଏ ମୁଇଁ ଘୁଡ଼କା ବଜା ଛାଡ଼ି ଦେମି। ମାଝିର ପଛେ ପଛେ ବୁଲୁଥିମି ଗା। ସତେ? ମାଝି ବୁଧିଆ କହିଲେ ପଛେ କହିବେ, ସେ ଯାହିଁ ଗଲେ ଯାଉଥିମି। ଆଚ୍ଛା। ଆରେ ମାଝି ବୁଧିଆ କହିଲେ ପଛେ କହିବେ, ଯାହିଁ ଗଲେ ଯାଉଥିମି। ଏ ମୁଇଁ ଘୁଡ଼କା ବଜା ଛାଡ଼ି ଦେମି। ମାଝି ପଛେ ପଛେ ବୁଲୁଥିମି ଗା। ମାଝି ବୁଧିଆ ବୋଇଲେ ପଛେ କହିବେ, ଯାହିଁ ଗଲେ ଯାଉଥିମି। ଆଚ୍ଛା। ମାଝି ବୁଧିଆ ବୋଇଲେ ପଛେ ବୋଲୁରେ, ଯାହିଁ ଗଲେ ଯାଉଥିମି। ଚିକେନ ଚାଉମିନ ଖୁଆଇ ଦେମି ଡେଲି ସୁବହ ଶାମ। ଚିକେନ ଚାଉମିନ ଖୁଆଇ ଦେମି ଡେଲି ସୁବହ ଶାମ। ହେ ମହାରାଜ, ଇନ୍ଦ୍ରଦ୍ୟୁମ୍ନ ମହାରାଜ, ପ୍ରଭୁ, ଦୟା କର, ମତେ ଗୁଟେ ଆଡଜଷ୍ଟ କର ପ୍ରଭୁ, ଗୁଟେ ଆଡଜଷ୍ଟ କର। ଏବେ ତୁଇ ତ ଯେନ୍ କିସମେ ମାଗଲୁ ନ ଯେ ତୋର କେନ୍ କଥାକେ ମୁଇଁ ଭର୍ଣ୍ଣନା କରମି। ପହଲା ବେଲୁ ପଇସା ବାଲା, ତେରେ ବେଲୁ ସୁନ୍ଦରୀ ହେଇତଉ, ତିନ୍ ନମ୍ବର ବେଲୁ ପୁଟକି ବାଙ୍ଗରି ହେଇତଉ। ଚତୁର୍ଦିଗରୁ ଚାରି ଲୋଭ ଉପରେ ଲୋଭ ବଢ଼ତେ ଯାଉଛେ ବୋ। ହେ ମହାରାଜ, ଇନ୍ଦ୍ରଦ୍ୟୁମ୍ନ ମହାରାଜ, ମନ ଜାନି କରି ମାଝି ଗୁଟେ ଦିଅ ମହାରାଜ। ହେ ମହାରାଜ, ଜୟ ହୋ ମହାରାଜ, ମନ ଜାନି କରି ମାଝି ଗୁଟେ ଦିଅ ମହାରାଜ। ହେ ମହାରାଜ, ହଏ ଗୋ ମହାରାଜ, ସଫା ସୁତର ମନୁଷ ଗୁଟେ ଦିଅ ମହାରାଜ। ହେ ମହାରାଜ, ହଏ ଗୋ ମହାରାଜ, ସଫା ସୁତର ମନୁଷ ଗୁଟେ ଦିଅ ମହାରାଜ। ଏ ଆମ୍ ଗଛେ ତି ଜାମ୍ ଫଲ ଆସୁ ରେ, ଜାମ୍ ଗଛେ ତି ଆମ୍। କେନା ଧରି ଡାକମି ତତେ ତୋର ହଜାରେ ନାଁ। ଯା। ଏ ସାନ। ଇନେ ଏକା ସବୁ। ଏ, ତାକର ଦାବି କାଣା ଶୁନଲୁ ତ? ସେ ପହେଲା ପଏସା ବାଲା ମନୁଷ ବୋଲୁଥିଲେ, ତେହେର ଦେଖିଲି ତାର ଲୋଭ ବଢୁଛେ ବୋଲେ ତାକର ବି ଟିକେ ଭଲ୍ୟୁମ ବଢେଇ ନେଲେ। ସଫା ସୁତରା ମନୁଷ ବୋଇଲେ ନ ପହେଲା ଭଦର ଚଦର ହେଇକିରି ଚିକନ ଚାକନ ହ। ଠିକ କହୁଛ ପ୍ରଭୁ, ପ୍ରଭୁ, ମତେ ବି ହେନ୍ତା ମାଝିଟେ ଦରକାର, ସଫା ସୁତରା। ପ୍ରଭୁ, ଛୁଆକେ ଛୁଚେଇ ଦେଇଥିବା ରେ, ହେ ହାତେ ଭାତ ଦେଲେ ହେଲେ ଖାଏମୁ କେଁ ଆମେ? ପ୍ରଭୁ, ହେଥିର୍ ଲାଗି ଛୁଆକେ ଛୁଚେଇକିରି ହାତ ନାଇଁ ଧୁଇକିରି ଭାତ ଦେଲେ ଖାଏବ ଭାଲ ଭାଇମାନେ କିଏ କିଏ? କେନ୍ ଆଡ଼େ ଦେସନ୍? ମୁଇଁ ଜାନିଛ ହେଟା, ଜାନିଛ ଛୁଆର ମା ମାନେ। ହେଥିର୍ ଲାଗି ପ୍ରଭୁ, ହେ ମହାରାଜ, ମୁଇଁ ଇନ୍ଦ୍ରଦ୍ୟୁମ୍ନ ମହାରାଜ, ଆଡଜଷ୍ଟ କରୁଛ ବୋଲ କର। ସଫା ସୁତରା ମାଝି ଗୁଟେ ଦିଅ ମହାରାଜ, ହେ ମହାରାଜ, ହଏ ହୋ ମହାରାଜ, ସଫା ସୁତରା ମାଝି ଗୁଟେ ଦିଅ ମହାରାଜ। ହେ ମହାରାଜ, ହଏ ଗୋ ମହାରାଜ, ସଫା ସୁତରା ମନୁଷ ଗୁଟେ ଦିଅ ମହାରାଜ। ହେ ମହାରାଜ, ହଏ ଗୋ ମହାରାଜ, ସଫା ସୁତରା ମନୁଷ ଗୁଟେ ଦିଅ ମହାରାଜ। ଏ ଆମ୍ ଗଛେ ତୁଇ ଜାମ୍ ଫଲ ଆସେ ରେ, ଜାମ୍ ଗଛେ ତୁଇ ଆମ୍। କେନ୍ ନାଁ ଧରି ଡାକମି ତତେ, ତୋର ହଜାରେ ନାଁ। ଏ ଆମ୍ ଗଛେ ତୁଇ ଜାମ୍ ଫଲ ଆସେ ରେ, ଜାମ୍ ଗଛେ ତୁଇ ଆମ୍। କେନ୍ ନାଁ ଧରି ଡାକମି ତତେ, ତୋର ହଜାରେ ନାଁ। କାକେ ଦେସୁ ସୁତା ଖେଲୁ, କାକେ ଦେସୁ ଲାଜା। ଆଡଜଷ୍ଟ କର ପ୍ରଭୁ, ହେ ଚକାଆଖି। ଚକାଆଖି, ହେ ଭଗବାନ, ହଏ ହୋ ଭଗବାନ, ଦଦଲ ମଖଲ ମାଝି ଗୁଟେ ଦିଅ ଭଗବାନ।